ପ୍ରେଜ୍ ଦ ଲର୍ଡ। ପ୍ରଭୁ ଆମମାନଙ୍କୁ ଅନୁଗ୍ରହ କରୁଛନ୍ତି, ଆଶୀର୍ବାଦ କରୁଛନ୍ତି। ସେଥିପାଇଁ ପ୍ରଭୁଙ୍କୁ ବିଶେଷ ଧନ୍ୟବାଦ ଦେଉଛୁ। ତ ଆମେ ଡେରି ନ କରି ଆମେ ବାକ୍ୟ ଧ୍ୟାନ କରିବା। ଆଜିର ଟପିକ୍ ହେଲା ମନ ପରିବର୍ତ୍ତନ କର। ଆମେ ଅନେକ ବାକ୍ୟ ଶୁଣିଛୁ ମନ ପରିବର୍ତ୍ତନ କରିବା ବିଷୟରେ, କିନ୍ତୁ ଆଜି ମୁଁ କେବଳ ଗୋଟିଏ ଶବ୍ଦ ମନ ପରିବର୍ତ୍ତନ ସେ ବିଷୟରେ ଅଳ୍ପ ସମୟ ଧ୍ୟାନ କରିବା। ତ ମନ ପରିବର୍ତ୍ତନ କର, ଏହା ପରମେଶ୍ୱରଙ୍କର ଗୋଟେ ଆଦେଶ। ପ୍ରତ୍ୟେକ ମନୁଷ୍ୟ ନିମନ୍ତେ ଏହା ଏକ ଆଦେଶ ଦେଇଛନ୍ତି ସଦାପ୍ରଭୁ ବାକ୍ୟରେ। ଯଦି ଆମେ ଆରମ୍ଭ କରିବା ମାଥ୍ୟୁ ଲିଖିତ ନୂତନ ନିୟମକୁ, ତ ଆମେ ପ୍ରଥମ ଚାପ୍ଟର ମାନଙ୍କରେ ବା ଯେତେବେଳେ ସେବା କାର୍ଯ୍ୟ ଆରମ୍ଭ ହେଉଛି, ତେବେ ଆମେ ପାଉଛୁ କି ମନ ପରିବର୍ତ୍ତନ କର ବୋଲିକି ଆମକୁ ପ୍ରଚାର କଲେ କିଏ? ବାପ୍ତିଜକ ଜହନ, ଯାହାକି ମାଥ୍ୟୁ 3 ପର୍ବରେ ଲେଖା ଅଛି, 3:2 ଆରମ୍ଭରେ। ନୂତନ ନିୟମର ଆରମ୍ଭରେ ଲେଖା ଅଛି କି ମନ ପରିବର୍ତ୍ତନ କର, କାରଣ ସ୍ୱର୍ଗ ରାଜ୍ୟ ସନ୍ନିକଟ। ପ୍ରେଜ୍ ଦ ଲର୍ଡ। ତ ସେହିପରି ନୂତନ ନିୟମର ଶେଷ ପୁସ୍ତକ ପ୍ରକାଶିତ ବାକ୍ୟରେ ମଧ୍ୟ ମଣ୍ଡଳୀକୁ କୁହାଯାଇଛି କି ମନ ପରିବର୍ତ୍ତନ କର। ଆରମ୍ଭ ହେଲା ବ୍ୟକ୍ତିଗତ ଭାବରେ ବାପ୍ତିଜକ ଜହନ ପ୍ରଚାର କାର୍ଯ୍ୟରେ ଆରମ୍ଭ କଲେ, ମାଥ୍ୟୁ ଲିଖିତ ସୁସମାଚାର ଏମାନଙ୍କୁ ଆରମ୍ଭରେ ହିଁ ଏହି ଶବ୍ଦର ଶୁଣିବାକୁ ମିଳୁଛି, ମନ ପରିବର୍ତ୍ତନ କର। ଆଉ ପ୍ରକାଶିତ ବାକ୍ୟରେ ଆମେ ଯଦି ଦେଖିବା, ପ୍ରକାଶିତ ବାକ୍ୟର ଆରମ୍ଭରେ ମଧ୍ୟ ସଦାପ୍ରଭୁ ମଣ୍ଡଳୀକୁ କହୁଛନ୍ତି କି ମନ ପରିବର୍ତ୍ତନ କର। ଏହା ଇମ୍ପୋର୍ଟାଣ୍ଟ ଅଟେ। ଆଉ କେବଳ ବାପ୍ତିଜକ ଜହନ ନୁହଁ, ଯୀଶୁ ନିଜେ ମଧ୍ୟ ଆପଣ ସେବା କାର୍ଯ୍ୟ ଯେତେବେଳେ ଆରମ୍ଭ କଲେ, ସେ ମଧ୍ୟ ଆପଣ ପ୍ରଥମ ବାକ୍ୟ ସେ ପ୍ରଚାର କରୁଛନ୍ତି କି ମନ ପରିବର୍ତ୍ତନ କର। ମାଥ୍ୟୁ ତାର 4 ପର୍ବର 17 ପଦ ଦେଖିବା, ଆଉ ଯଦି ମାର୍କ ଲିଖିତ ସୁସମାଚାର ତାର 1 ପର୍ବର 15 ପଦ ଦେଖିବା, ଯୀଶୁ ଆପଣ ସେବା କାର୍ଯ୍ୟର ଆରମ୍ଭରେ ମଧ୍ୟ ସେମ୍ ପ୍ରଚାର କରୁଛନ୍ତି କି ମନ ପରିବର୍ତ୍ତନ କର। ମାଥ୍ୟୁ 4:17 ଲେଖା ହେଲା କି ସେହି ସମୟଠାରୁ ଯୀଶୁ ଘୋଷଣା କରିବାକୁ ଆରମ୍ଭ କରି କହିବାକୁ ଲାଗିଲେ, ମନ ପରିବର୍ତ୍ତନ କର, କାରଣ ସ୍ୱର୍ଗ ରାଜ୍ୟ ସନ୍ନିକଟ। ଆଉ ମାର୍କ 1 ପର୍ବର 15 ପଦରେ ମଧ୍ୟ ସେ ବିଷୟ ଲେଖା ଅଛି। ଲେଖା ହେଲା କି କାଳ ସମ୍ପୂର୍ଣ୍ଣ ହେଲାଣି। ଏଟା ଯୀଶୁ ପ୍ରଚାର କରୁଛନ୍ତି। କାଳ ସମ୍ପୂର୍ଣ୍ଣ ହେଲାଣି, ଈଶ୍ୱରଙ୍କ ରାଜ୍ୟ ସନ୍ନିକଟ, ମନ ପରିବର୍ତ୍ତନ କର ଓ ସୁସମାଚାରରେ ବିଶ୍ୱାସ କର। ଯୀଶୁ ମଧ୍ୟ ଆପଣ ସେବା କାର୍ଯ୍ୟ ଆରମ୍ଭରେ ପ୍ରଥମ ବିଷୟ ସେ ପ୍ରଚାର କରୁଛନ୍ତି କି ମନ ପରିବର୍ତ୍ତନ କର। ପ୍ରେଜ୍ ଦ ଲର୍ଡ। ତ ଯେତେବେଳେ ଯୀଶୁଙ୍କର ଶିଷ୍ୟମାନେ ବାହାରିଲେ, ସେମାନେ ମଧ୍ୟ ଏହା ରେଜରେକ୍ସନ ବା ପୁନରୁତ୍ଥାନ ପୂର୍ବରୁ ଯେତେବେଳେ ଯୀଶୁ ସେମାନଙ୍କୁ 2 ଜଣ କରିକି ପ୍ରେରଣ କଲେ, ସେତେବେଳେ ମଧ୍ୟ ସେ ବିଷୟ ଯୀଶୁ ପ୍ରଚାର କାର୍ଯ୍ୟ ପାଇଁ ସେମାନଙ୍କୁ କହିଲେ କି ମନ ପରିବର୍ତ୍ତନର ବାକ୍ୟ ତୁମେ ପ୍ରଚାର କର, ଯାହାକି ମାର୍କ 6:12 ଲେଖା ଅଛି। ମାର୍କ 6:12 ଲେଖା ଅଛି କି ସେଥିରେ ସେମାନେ ପ୍ରସ୍ଥାନ କରି ମନ ପରିବର୍ତ୍ତନ କରିବା ଯେ କର୍ତ୍ତବ୍ୟ, ଏହା ପ୍ରଚାର କଲେ। ଶିଷ୍ୟମାନେ ଯୀଶୁଙ୍କର ପୁନରୁତ୍ଥାନ ପୂର୍ବରୁ, ଯୀଶୁ ମୃତ୍ୟୁ କ୍ରୁଶାର୍ପିତ ହେବା ପୂର୍ବରୁ ଶିଷ୍ୟମାନଙ୍କୁ ମଧ୍ୟ ଯେତେବେଳେ ଯୀଶୁ କହିଲେ କି ତମେ ଯାଇକି ପ୍ରଚାର କାର୍ଯ୍ୟ କର, 2 ଜଣ କରି ସେମାନଙ୍କୁ ପ୍ରେରଣ କଲେ, ସେ ସମୟରେ ମଧ୍ୟ ଶିଷ୍ୟମାନେ ଯେ ପ୍ରଚାର କଲେ କି ମନ ପରିବର୍ତ୍ତନ କରିବା ଯେ କର୍ତ୍ତବ୍ୟ ବା ଏଇଟା ଆମମାନଙ୍କର ଦାୟିତ୍ୱ, ଏହା ବାଧ୍ୟତାମୂଳକ ଅଟେ। ଏହା ଈଶ୍ୱରଙ୍କ ଆଦେଶ ମନ ପରିବର୍ତ୍ତନ କରିବା। ପ୍ରେଜ୍ ଦ ଲର୍ଡ। ଆଉ ଯୀଶୁଙ୍କର ପୁନରୁତ୍ଥାନ ପରେ ମଧ୍ୟ ଯେତେବେଳେ ଶିଷ୍ୟମାନେ ସେବା କାର୍ଯ୍ୟ ଆରମ୍ଭ କଲେ, ପ୍ରଥମ ପେଣ୍ଟିକଷ୍ଟ ଦିବସରେ ଯେତେବେଳେ ପ୍ରଚାର କାର୍ଯ୍ୟ ହେଲା, ସେ ସମୟରେ ମଧ୍ୟ ଯେତେବେଳେ ଲୋକମାନେ ପଚାରିଲେ କି ତେବେ ଆମମାନେ କ'ଣ କରିବା? ଆମେ ତ ଯୀଶୁଙ୍କୁ ବଧ କଲୁ, ଆମେ ଯୀଶୁଙ୍କ ବିରୁଦ୍ଧରେ ପାପ କଲୁ, ଈଶ୍ୱରଙ୍କ ବିରୁଦ୍ଧରେ ଆମେ ପାପ କଲୁ, ତେବେ ଆମମାନଙ୍କର କର୍ତ୍ତବ୍ୟ କ'ଣ ଏବେ? କାରଣ ପିତର ପ୍ରଚାର କଲେ କି ଯେଉଁ ଯୀଶୁଙ୍କୁ ତୁମମାନେ ବଧ କଲ, ଯେଉଁ ଯୀଶୁଙ୍କୁ ତୁମମାନେ ଶତ୍ରୁ ହସ୍ତରେ ସମର୍ପଣ କଲ, ସେଇ ଯୀଶୁ ହିଁ ମସିହ ଅଟନ୍ତି, ସେ ହିଁ ଖ୍ରୀଷ୍ଟ ଅଟନ୍ତି। ତ ଲୋକମାନେ ପଚାରିଲେ କି ତେବେ ଆମେ କ'ଣ କରିବା? ସେ ଜାଗାରେ ମଧ୍ୟ ପିତର କହିଲେ କି ମନ ପରିବର୍ତ୍ତନ କର, ଯାହାକି ପ୍ରେରିତ 2:38 ଲେଖା ଅଛି। ମନ ପରିବର୍ତ୍ତନ କର।
शिष्य माने प्रचार सेवा कार्य आरंभ रे आमने जिते सुसमाचार शुणुछु आम को बारंबार कह जाए मन परिवर्तन कर। तो ये मन परिवर्तन करार अर्थ कौन भाया कौन कहूँ मन परिवर्तन अर्थ है कि आम आंतरिक मनुष्य को आम चेंज करवा आम परिवर्तन करवा बदलाइबा कहीं कहीं आम मन अविरत चिंताधारा मंद अटे जहाँ आदि पुस्तक 6 लेखा अच्छे सेपरी जेरेमिया 17 लेखा अच्छे कि आम मनर कल्पना बा आम मन कपटमय कपटतारे परिपूर्ण आम मन आईपरी मार्करे लेखा अच्छे मार्क 7 रे कि आम मनरु कुचिंता बाहर बेश्यागमन बाहर व्यभिचार बाहर कु जेते सब मंदता आम मनरु ही बाहर आम हृदय रु ही बाहर कारण आम हृदय आम मन पापमय अटे आम आंतरिकता आम प्रत्येक पापरे मृत अटु से आगो परिवर्तन करने को पड़ो आम इनर बीइंग आम मन आम हृदय परिवर्तन होबार आवश्यकता रही मन परिवर्तन अर्थ यह नुहे कि सदा प्रभु कह तार अर्थ मीनिंग यह बुझाए ना कि तुम्हें आम स्टाटस आम चेंज करवा आम रैंक आम सामाजिक स्तर रे आम हाई रैंक रे आसीबा बा आम कलर शरीर कलर चेंज करवा कि आम जाति आम गोष्ठी परिवर्तन करवा ताहा नुहे मन परिवर्तन अर्थ हो कि आम आंतरिक मनुष्य को आम परिवर्तन करवा कारण शिष्य माने जिते प्रचार करते से कहते कि आम मैंने एक शरीर मध्य एक तंबू मध्य बास करुचु ये जो शरीर आम सम्मुखें वर्तमान अच्छी ये शरीर आम को छाड़ा पड़ो तो आम को इस शरीर को परिवर्तन हम ये शरीर चेंज हम शरीर माने त्याग करवा तो आम मैंने किए आम मन बा आम हृदय आम आंतरिक भाव में आम झीए आम प्रकृत नेचर हूँ आम ताहा तो से मन परिवर्तन करने जो परमेश्वर कहते यह आम प्रति ईश्वर एक अनुग्रह आमने निजे केतबेले परमेश्वर निकट को आसीपर ना निजे केतबेले परमेश्वर सम्मुखें आम कहीपर ना कि मन परिवर्तन करी परमेश्वर अनुग्रह आम जीवन में होना कहीं जो परमेश्वर कहले कि मन परिवर्तन कर बोली कि आदेश दौरान तो से आम को अनुग्रह करुँच कि आम आम पाप को आम देखी पार आम चिन्ह पार जापर आहां निकट को आम आसवा आम ताहां निकट को फेरिबा से आम को अनुग्रह आम को एबिलिटी कर से योग्यता को आणुछंती कि आम रिपेंट करवा आम मन परिवर्तन करवा ताहां निकट को आम फेरी आसवा से आम को कंफर्ट मध्य करते सांत्वना दियंती कि आम जीशु को देखा जीशु ठारे आम अपना भरोसा रखा कहीं कारण आम प्रत्येक मृत्यु आड़ को आम जाऊँ प्रत्येक आम गोटे मृत्युर सम्मुखीन होम वन वे रोड अनेक थर आम शुणी कि मन परिवर्तन अर्थ मैंने जो चैप्टर कर रिटर्न यू टर्न मारिबा किंतु मुझे वाक्य ध्यान करुले से आम निमंते यू टर्न किसी व्यवस्था ही ना यू टर्न मारिबार अर्थ है कि आम पुणी थे से मूल स्थान को आसवा आम जो रास्तार जाऊँ बैक करके पछ करके आम जो आसवा ताल आम मूल रास्ता को आसवा किंतु यही परित्राणर कार्य आम जीवन में से प्रकार नुह आम समस्त मृत्यु आड़ को यात्रा करूँ प्रत्येक आम नरक आड़ को यात्रा करूँ आम पापरे मृत थिलु किंतु परमेश्वर अनुग्रह हेतु से आम हृदय कार्य कले पवित्र आत्मा द्वारा जो द्वारा आम पाप छाणी पारिलु आ से दिन जो दिन आम जीवन में परित्राणर कार्य है से दिन
ସଦାପ୍ରଭୁ ଆମମାନଙ୍କ ଯେଉଁ ମୃତ୍ୟୁ ଆଡ଼କୁ ଯାତ୍ରା କରୁଥିବା ପଥକୁ ସେ ବନ୍ଦ କରିକି ଆମମାନଙ୍କୁ ଜୀବନର ପଥରେ ଆମମାନଙ୍କୁ ପ୍ରବେଶ କରାଇଲେ। ପ୍ରେଜ୍ ଦ ଲର୍ଡ। ଆଉ ଏହି ମନ ପରିବର୍ତ୍ତନ କର ଗୋଟିଏ ଲାଇଫ୍ ଟାଇମ୍ ପ୍ରୋସେସ୍। ଏମିତି ନୁହଁ କି ଆମେ ଗୋଟିଏ ଦିନ ମନ ପରିବର୍ତ୍ତନ କରିବା, ପାପ ସ୍ୱୀକାର କରିବା ଆଉ ବାକି ବର୍ଷ ସାରା ଜୀବନ ସାରା ମାନେ ପରମେଶ୍ୱରଙ୍କ ନିକଟରେ ଆମେ ପାପ ସ୍ୱୀକାର କରିବା ନାହିଁ କିମ୍ବା ଆମମାନଙ୍କ ମନକୁ ଆମେ ପରିବର୍ତ୍ତନ କରିବା ନାହିଁ। ସେ ପ୍ରକାର ନୁହଁ। ଆଉ ମନ ପରିବର୍ତ୍ତନର ଅର୍ଥ, ବିଶେଷ ଅର୍ଥ ହେଉଛି ଆମମାନଙ୍କୁ ପାପ ପରିତ୍ୟାଗ କରିକି ଆମମାନେ ପରମେଶ୍ୱରଙ୍କ ନିକଟକୁ ଆସିବା, ତାହାଙ୍କ ଧାର୍ମିକତାକୁ ଆମମାନେ ଗ୍ରହଣ କରିବା। ମନ ପରିବର୍ତ୍ତନର ଅର୍ଥ ଲାଗେ ଯେକୌଣସି ପାପ ଆମେ କରୁଛୁ, ଯେକୌଣସି ବିଷୟ ଆମମାନଙ୍କର କାର୍ଯ୍ୟ ହେଉ, ଭାବନା ହେଉ, ଚିନ୍ତାଧାରା ହେଉ, ଆମମାନଙ୍କର ବାକ୍ୟ ହେଉ, ଯେକୌଣସି ବିଷୟ ଯଦି ପରମେଶ୍ୱରଙ୍କ ବିରୁଦ୍ଧରେ ସେ ଯାଉଛି, ପରମେଶ୍ୱରଙ୍କ ବିରୁଦ୍ଧରେ ତାହା ଠିଆ ହେଉଛି, ପରମେଶ୍ୱରଙ୍କ ବିରୁଦ୍ଧରେ ତାହା ବା ପରମେଶ୍ୱରଙ୍କ ଗୌରବ ରହିତ ହେଉଛି, ସେ ସମସ୍ତ ବିଷୟ ପାପ ଅଟେ। ସେ ସମସ୍ତ ବିଷୟ ପରିତ୍ୟାଗ କରିକି ଆମମାନଙ୍କ ମନର ନୂତନୀକରଣ କରିକି ଆମମାନେ ପରମେଶ୍ୱରଙ୍କ ନିକଟକୁ ଯଦି ଆସିବା, ସେ ହେଉଛି ଆମମାନଙ୍କ ପରିବର୍ତ୍ତନ। ଆଉ ଏହା ଏକ ଲାଇଫ୍ ଟାଇମ୍ ପ୍ରୋସେସ୍। ଜୀବନ ସାରା ଏହା ଏକ ଜୀବନ ଶୈଳୀ ଆମମାନଙ୍କର। ଏମିତି ନୁହେଁ କି ଆମେ ଥରେ ମଣ୍ଡଳୀରେ ଆମେ ମନ ପରିବର୍ତ୍ତନ କରିଦେବା, ଆମେ ପାଷ୍ଟର ଆମମାନଙ୍କୁ, ପାଳକ ଆମମାନଙ୍କୁ କହିଦେବ କି ହଁ ତମେ ମନ ପରିବର୍ତ୍ତନ କଲ, ତମେ ନିଶ୍ଚୟ ପରିତ୍ରାଣ ପାଇଛ, ତମେ ପରମେଶ୍ୱରଙ୍କ ଅନୁଗ୍ରହ ତମ ଜୀବନରେ ହେଇଛି। ପୁଣି ଯାଇକି ଆମେ ଫେଲ୍ ହେବା, ପଡ଼ିବା, ପାପ କରି ବସିବା। ସେ ପ୍ରକାର ନୁହେଁ। ଏଇଟା ଲାଇଫ୍ ଟାଇମ୍ ପ୍ରୋସେସ୍। ଆମେ ପ୍ରତ୍ୟେକ ଦିନ, ପ୍ରତ୍ୟେକ ମୁହୂର୍ତ୍ତରେ ଆମେ ଯୀଶୁଙ୍କ ସାଦୃଶ୍ୟ ରୂପାନ୍ତରିତ ହେଉଛୁ, ତାହାଙ୍କ ପ୍ରତିମୂର୍ତ୍ତିରେ ଆମେ ପରିବର୍ତ୍ତନ ହେଉଛୁ। ଗୋଟିଏ ଏକ୍ଜାମ୍ପଲ୍ ଦେବି ଗୋଟିଏ ମନୁଷ୍ୟର। ବାଇବଲରେ ଆମେ ଗୋଟେ ମନୁଷ୍ୟ ପାଇଛୁ, ପିତର। ପ୍ରେଜ୍ ଦ ଲର୍ଡ। ପିତରଙ୍କ ବିଷୟରେ ଯଦି ଆମେ ଧ୍ୟାନ କରିବା, ତାଙ୍କ ଜୀବନ ଶୈଳୀ ବିଷୟରେ, ତାଙ୍କ ଜୀବନରେ ଏହି ମନ ପରିବର୍ତ୍ତନର କାର୍ଯ୍ୟ କି ପ୍ରକାର ସ୍ତର ପରେ ସ୍ତର, ସ୍ତର ପରେ ସ୍ତର ହେଇକି ସେ ଧୀରେ ଧୀରେ ପରମେଶ୍ୱରଙ୍କୁ ଛାଣୁଛି, ଯୀଶୁଙ୍କୁ ଛାଣୁଛି, ସେ ବୃଦ୍ଧି ପାଉଛି। ଆମମାନେ ଯହଁ ଲିଖିତ ସୁସମାଚାର ଯଦି ଦେଖୁ, ସେଠି ଆନ୍ଦ୍ରିୟ ତାଙ୍କ ଭାଇ ପ୍ରଥମେ ପିତରଙ୍କୁ ଯୀଶୁଙ୍କ ସହିତ ସାକ୍ଷାତ କରାଇଲେ, ଆଡ୍ରେସ୍ ଦେଲେ, ଇଣ୍ଟ୍ରୋଡ୍ୟୁସ୍ କରାଇଲେ। ଆଉ ଲୁକ 5:8 ଯୀଶୁଙ୍କ ବିଷୟରେ, ଯୀଶୁଙ୍କ ପବିତ୍ରତାକୁ ସେ ଜାଣିଲେ। ବାହାର କରନ୍ତୁ ଲୁକ 5:8। ସେ ଜାଗାରେ ସେ କ'ଣ ସ୍ୱୀକାର କଲେ ଆମେ ଦେଖିବା। କିନ୍ତୁ ସିମୋନ ପିତର ଏହା ଦେଖି ଯୀଶୁଙ୍କ ଚରଣ ତଳେ ପଡ଼ି କହିଲେ, ହେ ପ୍ରଭୁ, ମୋ ନିକଟରୁ ଯିବା ହୁଅନ୍ତୁ, ଯେଣୁ ମୁଁ ଜଣେ ପାପୀ ମନୁଷ୍ୟ। ସେ ସ୍ୱୀକାର କଲେ, ସେ ମନ ପରିବର୍ତ୍ତନ କରିକି ଯୀଶୁଙ୍କ ନିକଟରେ ନିଜର ପାପକୁ ସେ ସ୍ୱୀକାର କରି କହୁଛନ୍ତି କି ମୁଁ ଜଣେ ପାପୀ ମନୁଷ୍ୟ। ତାଙ୍କର ଚେଞ୍ଜେସ୍ ହେଲା, ତାଙ୍କର ଟ୍ରାନ୍ସଫର୍ମେସନ୍ ହେଲା ଲାଇଫ୍ର ସେଇ ଜାଗାରେ। ଆଉ ଯୀଶୁ ତାଙ୍କୁ ଆହ୍ୱାନ କଲେ। 9 ପଦ ଲେଖା ହେଲା, କାରଣ ସେମାନେ ସେଇ କ୍ଷେତ୍ରରେ ଏତେ ମାଛ ଧରିଥିଲେ ଯେ ତାହା ଦେଖି ସେ ତାଙ୍କ ସଙ୍ଗୀ ବିଷୟ ନେଲେ। 10 ପଦର ଶେଷରେ ଲେଖା ଅଛି। 10 ପଦ ଦେଖ, ପୁଣି ଜେବଦୀଙ୍କ 2 ପୁତ୍ର ଯାକୁବ ଓ ଜହନ, ଯେଉଁମାନେ ସିମୋନଙ୍କର ସହଭାଗୀ ଥିଲେ, ସେମାନେ ମଧ୍ୟ ସେହି ପ୍ରକାର ବିସ୍ମିତ ହେଲେ। ପୁଣି ଯୀଶୁ ସିମୋନଙ୍କୁ କହିଲେ, ଭୟ କର ନାହିଁ, ଆଜିଠାରୁ ତୁମ୍ଭେ ମନୁଷ୍ୟମାନଙ୍କୁ ଧରିବ। ସେହି କ୍ଷଣ ଯେତେବେଳେ ସେ ମନ ପରିବର୍ତ୍ତନ କଲେ, ଯେତେବେଳେ ଯୀଶୁଙ୍କୁ ସେ ସ୍ୱୀକାର କଲେ, କି ତାଙ୍କ ସମ୍ମୁଖରେ କହିଲେ କି ମୁଁ ଜଣେ ପାପୀ ମନୁଷ୍ୟ, ସେ ନିଜ ପାପ ସ୍ୱୀକାର କଲେ, ତାଙ୍କ ଲାଇଫ୍ ଚେଞ୍ଜେସ୍ ହେଲା। ସେହି ସମୟଠାରୁ ଯୀଶୁ ତାଙ୍କୁ ଆହ୍ୱାନ କଲେ, ତାଙ୍କୁ ନିଜ ଶିଷ୍ୟ କଲେ, ନିଜ ଫଲୋଅର୍ସ କଲେ। ଆଉ ସେ ଯୀଶୁଙ୍କର ଜଣେ ଅନୁଗମନକାରୀ ହେଲେ। ମାର୍କ 1ରେ ଆମେ ଦେଖୁ କି ସେ ଯୀଶୁ ତାଙ୍କୁ ଆହ୍ୱାନ କଲେ କି ତାଙ୍କର ଶିଷ୍ୟ ହେବା ନିମନ୍ତେ, ମୋର ଅନୁଗମନ କର, ମୋ ପଛେ ଚାଲ ବୋଲିକି ଯୀଶୁ ଆହ୍ୱାନ କଲେ। ଆଉ ଯୀଶୁଙ୍କ ପଛେ ସେ ଅନୁଗମନ କଲେ, ବାକ୍ୟ ଶୁଣିଲେ, ଦେଖିଲେ, ମିରାକଲ୍ସ ଦେଖିଲେ, ଆଶ୍ଚର୍ଯ୍ୟ କର୍ମ ସମସ୍ତ ଦେଖିଲେ। ତଥାପି ଯେଉଁ ପିତର 3.5 ବର୍ଷ ଯୀଶୁଙ୍କ ସହିତ ରହିଲା, ସେ ମଧ୍ୟ ଦିନେ ଫେଲ୍ ହେଲା। ଆମେ ସମସ୍ତେ ଜାଣିଛୁ ଯୀଶୁଙ୍କୁ ପିତର 3 ଥର ଅସ୍ୱୀକାର କଲେ କି ନାହିଁ? ଜାଣିଛୁ ଆମେ
ଯୀଶୁ ଯେତେବେଳେ ଶତ୍ରୁ ହସ୍ତରେ ସମର୍ପିତ ହେଲେ ଲୁକ 22 ପର୍ବରେ ସେ ଯୀଶୁଙ୍କୁ ଅସ୍ୱୀକାର କଲେ। ମୁଁ ତାଙ୍କୁ ଚିହ୍ନେ ନାହିଁ କିମ୍ବା ଜାଣେ ନାହିଁ, ତୁମେ କାହା ବିଷୟରେ କହୁଛ, ମୁଁ ତାଙ୍କୁ ଜାଣେ ନାହିଁ, ଚିହ୍ନିନି ବୋଲିକି ସେ ଅସ୍ୱୀକାର କଲେ। ସେ ଜଣେ ଯୀଶୁଙ୍କର ଅନୁଗମନକାରୀ ଥିଲେ, ସେ ଯେ ତାଙ୍କର ଶିଷ୍ୟ ଥିଲେ, ତଥାପି ସେ ତାଙ୍କୁ ଅସ୍ୱୀକାର କଲେ। କିନ୍ତୁ ତାପରେ ମଧ୍ୟ ସେ ମନ ପରିବର୍ତ୍ତନ କଲେ। ଆଉ ଗୋଟେ ଷ୍ଟେଜ୍ ଆସିଲା ତାଙ୍କ ଜୀବନରେ। ବାହାର କରନ୍ତୁ ଲୁକ 22 ପର୍ବ। ବାଇଶ ପର୍ବର 54-62 ଯେ ଲେଖା ଅଛି ପିତରଙ୍କ ଅସ୍ୱୀକାର ବିଷୟରେ, ଆମମାନେ ସମସ୍ତେ ଜାଣିଛୁ, ତ ମୁଁ ସେ ବିଷୟରେ ବେଶୀ କିଛି କହିବି ନାହିଁ। କିନ୍ତୁ 60 ପଦରୁ ଆମେ ଦେଖିବା, 60 ପଦରୁ ଆଗକୁ ଆମେ ପଢ଼ିବା, 60ରୁ 42 ଯାଏ ବା 62 ଯାଏ। ସେଠାରେ ଲେଖା ହେଲା, କିନ୍ତୁ ପିତର କହିଲେ, ଭାଇ ତୁମେ ଯାହା କହୁଅଛ ମୁଁ ତାହା ଜାଣେ ନାହିଁ। ସେଇ କ୍ଷଣି ସେ କଥା କହୁ କହୁ କୁକୁଡ଼ା ଡାକିଲା। ଷ୍ଟୋରି ଆମେ ଜାଣିପାରୁଛୁ ଆମମାନେ କି ପିତର 3 ଥର ଅଲରେଡ଼ି ଅସ୍ୱୀକାର କଲେ ଯୀଶୁଙ୍କୁ ମୁଁ ଜାଣିଛି ବୋଲିକି। 61 ପଦ ଦେଖ, 61 61 ପୁଣି ପ୍ରଭୁ ବୁଲି ପଡ଼ି ପିତରଙ୍କୁ ଏକ ଦୃଷ୍ଟିରେ ଚାହିଁଲେ, ସେଥିରେ ଆଜି କୁକୁଡ଼ା ଡାକିବା ପୂର୍ବରୁ ତୁମେ ମୋତେ 3 ଥର ଅସ୍ୱୀକାର କରିବ। ଏହି ଯେଉଁ କଥା ପ୍ରଭୁ ପିତରଙ୍କୁ କହିଥିଲେ ତାହା ତାଙ୍କ ମନରେ ପଡ଼ିଲା, ଆଉ ସେ ବାହାରକୁ ଯାଇ ଅତ୍ୟନ୍ତ ବ୍ୟାକୁଳ ହୋଇକି ରୋଦନ କଲେ। ଯେତେବେଳେ ଜଣେ ଖ୍ରୀଷ୍ଟିଆନ ମନୁଷ୍ୟ, ମନ ପରିବର୍ତ୍ତନ କରିଥିବା ମନୁଷ୍ୟ, ପରିତ୍ରାଣ ପାଇଥିବା ମନୁଷ୍ୟ ଫେଲ୍ ହେ, ପାପରେ ପଡ଼ିଯାଏ, ପରମେଶ୍ୱରଙ୍କ ବିରୁଦ୍ଧରେ ପାପ କରେ, ପ୍ରଲୋଭନରେ ପଡ଼ିଯାଏ, ସେତେବେଳେ ଦେଖ ଲେଖା ହେଲା 61ରେ କି ପ୍ରଭୁ ବୁଲି ପଡ଼ି ପିତରଙ୍କୁ ଏକ ଦୃଷ୍ଟିରେ ଚାହିଁଲେ। ଆଉ ସେଇ ଦୃଷ୍ଟି କ'ଣ? ଏହା ନୁହେଁ କି ରାଗିକି ପରମେଶ୍ୱର ଦେଖିଲେ ବା ଯୀଶୁ ଦେଖିଲେ, ତାହା ନିଶ୍ଚୟ ପରମେଶ୍ୱର ବା ଯୀଶୁ ଅନୁଗ୍ରହର ସହିତ ଦେଖିଲେ, ପ୍ରେମର ସହିତ ଦେଖିଲେ କି ତୁ ମୋତେ ଅସ୍ୱୀକାର କଲୁ। ଆଉ ଯୀଶୁ ଅଲରେଡ଼ି ଆଗରୁ ହିଁ କହିଥିଲେ କି ଆଜି ରାତ୍ରିରେ ତୁମେ କୁକୁଡ଼ା ଡାକିବା ପୂର୍ବରୁ ତୁମେ ମୋତେ 3 ଥର ଅସ୍ୱୀକାର କରିବ। କିନ୍ତୁ ପିତର କ'ଣ କହିଥିଲା? 3.5 ବର୍ଷ ପ୍ରଭୁଙ୍କୁ ଅନୁଗମନ କରିଥିଲା। ପିତର କହିଲା କି ପ୍ରଭୁ ମୋର ଜୀବନ ପଛେ ମୁଁ ଦେଇଦେବି, କିନ୍ତୁ ମୁଁ ତୁମକୁ କେବେ ଅସ୍ୱୀକାର କରିବି ନାହିଁ ବୋଲିକି ପିତର କହିଥିଲା। କିନ୍ତୁ ଏହି ସ୍ଥାନରେ ପିତର ମଧ୍ୟ ଫେଲ୍ ହେଲା। ଆଉ ପିତର 62 ପଦ ଲେଖା ହେଲା କି ସେ ବାହାରକୁ ଯାଇ ଅତ୍ୟନ୍ତ ବ୍ୟାକୁଳ ହୋଇକି ରୋଦନ କଲା। ସେ ମନ ପରିବର୍ତ୍ତନ କଲା। ସେ ଆହୁରି ଚେଞ୍ଜେସ୍ ହେଲା ତା ଜୀବନରେ। ପ୍ରେସ୍ଲ। ଆଉ ଯେତେବେଳେ ଯୀଶୁ ପୁନରୁତ୍ଥିତ ହେଲେ, ସେତେବେଳେ ପିତରଙ୍କୁ ଯୀଶୁ ପଚାରିଲେ କ'ଣ? ପିତର ତୁମେ କ'ଣ ମୋତେ ପ୍ରେମ କରୁଅଛ? 3 ଥର ପଚାରିଲେ। ଆଉ ପିତର କହିଲେ କି ହଁ ପ୍ରଭୁ, ମୁଁ ତୁମକୁ ସ୍ନେହ କରୁଅଛି, ତୁମେ ଜାଣିଛ। ଆଉ ଯେଉଁ ପିତର ଯୀଶୁଙ୍କୁ ଅସ୍ୱୀକାର କରିଥିଲା, ପେଣ୍ଟିକସ୍ ଦିବସରେ ସେମ୍ ପିତର ଶକ୍ତି ପାଇ ଯେଉଁ ଯୀଶୁଙ୍କୁ ଅସ୍ୱୀକାର କରିଥିଲା, ସେଇ ଯୀଶୁଙ୍କ ବିଷୟରେ ସାହସପୂର୍ବକ ସେ ପ୍ରଚାର କଲା। ସେଇ ମନ ପରିବର୍ତ୍ତନ ବିଷୟରେ ସେ ପ୍ରଚାର କଲା। ସେ ଅନ୍ୟମାନଙ୍କୁ ସୁସମାଚାର ଜଣାଇଲା। କିନ୍ତୁ ସେତିକିରେ ସରିଯାଉ ନାହିଁ। ଆଉ କ'ଣ ତାପରେ ପିତର ଫେଲ୍ ହେଇଛନ୍ତି ତାଙ୍କ ଜୀବନରେ, ଝୁଣ୍ଟି ପଡ଼ିଛନ୍ତି? ୟେସ୍। ତାପରେ ମଧ୍ୟ ଯେଉଁ ପିତର କି ଯୀଶୁଙ୍କ ସହିତ ସେବା କାର୍ଯ୍ୟରେ ଥିଲେ, ଯେଉଁ ପିତର ଯୀଶୁଙ୍କର ଅନୁଗମନ କଲେ, ଯେଉଁ ପିତର କି ସାହସର ସହିତ ପ୍ରଚାର କଲେ, ଯେଉଁଦ୍ୱାରା କି 3,000 ଲୋକ ବାପ୍ତିସ୍ମ ଗ୍ରହଣ କଲେ, ଯୀଶୁଙ୍କୁ ଗ୍ରହଣ କଲେ, ସେଇ ପିତର ତାଙ୍କ ଜୀବନଶୈଳୀରେ ଆଉ ଗୋଟେ ମଧ୍ୟ ବାକ୍ୟ ଅଛି ଯେଉଁଠିକି ସେ ଫେଲ୍ ହେଲେ, ଯେଉଁଟାକି ଗାଲାତୀୟ ତାର 2 ପର୍ବର 11ରୁ 14 ପଦ ଯଦି ଆମେ ଦେଖିବା, ସାଧୁ ପାଉଲ କହୁଛନ୍ତି କି ସେ ଜାଗାରେ କି ପିତର ସେ ଜାଗାରେ ମଧ୍ୟ ସେ ସମୟରେ ମଧ୍ୟ ସେ ଝୁଣ୍ଟି ପଡ଼ିଲେ। ନିଜ ବିଶ୍ୱାସରେ, ନିଜ ପ୍ରଭୁଙ୍କର ଶିଷ୍ୟ ଭାବରେ, ପ୍ରଭୁଙ୍କର ଦାସ ଭାବରେ ସେ ମଧ୍ୟ ଝୁଣ୍ଟି ପଡ଼ିଲେ। ବାହାର କର ଗାଲାତୀୟ 2ର 11ରୁ 14।
ठीक अच्छे मुझे पढ़ी दूसरी देख लेखा अच्छे किंतु जितेबाला केफा आंथियो बा पितर आंथियोखिया को आसी से मुख उपरे अनुचय कले कारण से दोषी थिले जेणु जाकुबंक ठारू केतेक लोक आसिया पूर्वे से विजातीय विश्वासी मानक सहित भोजन करुले किंतु जेतेबेले सेमाने आसिले सेतेबेले से सुन्नति विश्वासी मानक भୟରେ सेमानकर संग परित्याग करी आपना को पृथक कले आउ अवशिष्ट जिहुदी विश्वासी माने मध्य तांको सहित सही प्रकार कपट व्यवहार कले एपरिकी बर्णबा सुधा सेमानक कपटरे पड़गले किंतु जेतेबेले मु देखिली जे सेमाने सुसमाचार सत्य अनुसार सरल भाव में आचरण करूनाहांती सेतेबेले मु समस्तक साक्षातरे केफा को कहली तुम्बे जिहुदी होइछति जिहुदी मानक परि व्यवहार न करी विजाती मानक परि व्यवहार कर तेबे तुम्बे कि प्रकार विजाती मानक जिहुदी मानक परि व्यवहार करबा निमंते बाध्य करूअछ। प्रेज द लॉर्ड। यीशु साधु पाउल कहउछंती कि पितर से स्थान रे अंत्योखिया रे मध्य फेल हेले ये ख्रीष्टन को वाक्य प्रचार करी करी समस्ते बुलुछंती समस्ते सुसमाचार प्रचार करुछंती घोषणा करुछंती से समय रे पितर अंत्योखिया रे विजेती मानक सहित से बसी थिले विजेती मानक सहित से खाउथिले भोजन करुथिले किंतु जेतेबेले जिहुदी माने सुन्नत प्राप्त जिहुदी माने जाकुबंक ठारू आसिले पितर कपट व्यवहार कले से उठी पड़ी कि से घुंची गले जो द्वारा कि अन्य विश्वासी माने से प्रकार कले जहाँकि भूल अटे क्या ख्रीष्टन को दृष्टि आम समस्ते समान आम समस्ते एक परिवार एक दास दासी किंतु पितर से जगार भूल कले आ निश्चय विश्वास करुच्ची तो साधु पाउल लिखी ना किंतु मु विश्वास करुच्ची से स्थान में निश्चय पितर मन परिवर्तन करे तो मन परिवर्तन करवा ख्रीस्टियन मान जीवन रे केवल गोटे एक दिन कार्य नुह कि आमने विजाती थिलु मन परिवर्तन करिक ख्रीस्टियन हेलु केवल गोटे दिन कार्य नुहे गोटे समय कार्य नुहे यह आम लाइफ लॉन्ग प्रोसेस प्रत्येक दिन प्रत्येक समय प्रत्येक सप्ताह प्रत्येक मासरे आम मन परिवर्तन करार अच्छे आम जीवन रे कौन पाप रही जाइए स्वीकार करार अच्छी आम वाक्य ध्यान करके आमने देखार अच्छे कि परमेश्वर विरुद्ध में कौ जगार फेल हो जगार मु पड़ी जाऊँगी आम मैंने चेंजेस करार अच्छे आम जीवन को आम परिवर्तन करार अच्छे। प्रेज द लॉर्ड। कारण जदि आम मन परिवर्तन करवा नहीं ताहले आम जीवन रे कौन ना कौन पाप रही जाऊँगी आम ख्रीस्टियन जीवन रे आमने वृद्धि पाऊनु आम गोटे स्तर रे आमने रही जाइछु आम निजर आत्मिक जीवन रे आमने संतुष्टि हो जाइछु आम यीशु को आहुरी जानिबा निमंते परमेश्वर को आहुरी जानिबा निमंते आम ख्रीस्टियन जीवन में वृद्धि आमने पाई पारुना जदि आम जीवन रे अनवरत मन परिवर्तन कार्य हो नहीं। गोटे वाक्य लेखा अच्छे मुझे अनेक थर बारंबार कहे कि आमर पाप और आम अपराध ही आम और आम परमेश्वर आम को अलग करे थाए जिसाया तार 59 1 पद और 2 पद लेखा अच्छे अन्य कौन विषय नुह विशेषकर मुख्य विषय हुए कि आमर पाप और आम अपराध आम मध्य आम परमेश्वर मध्य विच्छेद घटाई थाए अलग करे थाए जदि आम स्वीकार करवा नहीं आम मन परिवर्तन करवा नहीं ताहांकु ग्रहण करवा नहीं ताहले आम गोटे स्तर रे आम शिथिल भाव रही जाऊँ आम रही जाऊँ स्टैग्नेट भाव स्टैग्नेट होके गोटे स्तब्ध एक पत्थर सदृश आम रही जाऊँ गोटे स्थान रे आग को बढ़ू ना ख्रीस्टियन जीवन रे आम कारण आम पाप कौन ना कौन जगह आम को बाधा दौचे से आम कौन करा पड़ो मन परिवर्तन करार अच्छे आम वाक्य ध्यान करवा मैंने देखा परमेश्वर निकट में नवेदन करवा परमेश्वर मत देखाओ मु कौ जगार आज फेल हो कौ स्थान रे आज मोर दुर्बलता अच्छी कौ जगार मु झुंटी पड़ुछि परमेश्वर अपना वाक्य द्वारा प्रार्थना रे आम को जणाइबे कि आमने यही जगार आमने झुंटी पड़ुछु यही जगार आमने आज फेल हो आउ से स्थान जिते आमने जानिबा आमने मन परिवर्तन करवा। प्रेज द लॉर्ड। आ गोटे विषय मु कहबे जदि एपर्यंत आमने मन परिवर्तन करना ताहले मरिबा पूर्व मन परिवर्तन कर
मृत्यु आमर शेष कबाट शेष द्वार अटे तापर आमने जेते चाहिए आमने मन परिवर्तन करि पारिबा नहीं आमने जेते पाप स्वीकार कले मध्य आमने परित्राण पाइबा नहीं सेतबे मरिबा पूर्वरु आमनको मन परिवर्तन करिवार आवश्यकता अछि प्रेज द लॉर्ड बाहर करंतु जोहन तार 8 पर्वर 24 पद जोहन लिखित सुसमाचार तार 8 पर्वर 24 पद बाहर कले ओडिया रे पढ़ दो जोहन लिखित सुसमाचार तार 8 पर्वर 24 पदर लेखा है कि तेणु तुम्हें माने छी आपण आपण पाप रे मरिबो मु तुमको यह कहिली कारण मुझे सही व्यक्ति यह तुम माने विश्वास न कले आपण आपण पाप रे मरिबो जीसु कहले मुझे सही व्यक्ति मुझे ख्रीष्ट अटे मुझे ईश्वर पुत्र अटे मुझे जगतर परित्राण करी से मेष शावक अटे यह जब तुम मैंने विश्वास न कर मो ठारे जे परित्राण अच्छी तुम मैंने जब विश्वास न कर मो निकट को तुम जदि न आस आज ही तुम मन परिवर्तन जदि न कर तेहले तुम्हें माने आपण आपण पापरे मरिब ख्रीष्ट को जदि आमने ग्रहण न करू जीसु को जदि आमने ग्रहण न करू ताहले वाक्य कहूँ कि आम मैंने आपण आपण पापरे मृत्युवरण करवा जदि आम मैंने आपण आपण पापरे मृत्युवरण करू बा कहीं जदि निज पापरे मृत्युवरण करे यीशु को विश्वास न करिकी आपणार प्रभु बोलिकी आपणार उद्धारकर्ता भाव ग्रहण न करी पापरे मरे तेबे से निश्चय विचार दिन में आपणा पापरे ही से पुनर्जीवित हे पापरे ही से उठिब विचार दिन में से परमेश्वर को यीशु सम्मुख से ठिया हे से जेकोसी मृत्यु मरण करना कहीं एक्सीडेंट रे आपनकर मृत्यु हो जाओ बेमार रे मृत्यु हो जाओ जोड़ तूफान रे मृत्यु हो जाओ रास्ता रे मृत्यु जेकोसी मृत्युवरण कर पछे किंतु निज पाप रे केबे मध्य मृत्युवरण कर नाही केबे मध्य निज पाप रे मृत्युवरण कर नाही बेमार रे मरुछ नो प्रॉब्लम एक्सीडेंट रे मृत्यु हो जाउछि नो प्रॉब्लम किंतु जदि आपण पापरे मृत्युवरण करूछन्ते तबे निश्चय विचार दिन रे आपण पापरे ही आपण ठिया हेबे आ जदि पापरे ठिया हेबे ताहले पापरे ही विचारित हेबे आ पापरे जदि विचारित हेबे ताहले अनंत काल पर्यंत सेही पापरे ही दंड भोगिबे सेतबे आज ही समय पापरे मृत्युवरण करिबा अपेक्षा आमनकर जन्म न होइथिले ही भल होई थांता जदि कौन सी व्यक्ति आज मन परिवर्तन करू नाही ताहे सेही व्यक्तिर जन्म न होइथिले ही भल होई थांता कारण अनंत काल पर्यंत ता पई केवल कष्ट जंत्रणा ही अछि नरक विषय रे अन्य के अधिक प्रचार करिबा अपेक्षा जीसु सबुठारो अधिक नरक विषय से प्रचार करि कहिसंते जीसु से नरकर जंत्रणारू आमको उद्धार करने निमंते ईश्वर को क्रोधरू उद्धार करने निमंते से जगत को आसिले से आमर पापर बहन करे से क्रूशरे हत हेले आमर धार्मिकता निमंते से पुनर्जीवित हेले जदि आज आम ग्रहण न करू जदि ताहांको विश्वास न करू आम पापर आम मृत्युवरण करू ताहले बेटर के आम केवल जन्म ही न होइथिबा दरकार से आज ही समय मन परिवर्तन कर आज ही समय के आम पापर आम फेरिबा आज ही समय आम जीशु निकट को आम दौड़ा आज ही समय आम जीवन आम ख्रीष्टान जीवन में जेकोसी स्थान में अच्छे आम निकट आम वृद्धि पाइबा प्रेज द लॉर्ड प्रभु ये वाक्य आशीर्वाद करंतु प्रार्थना करिया।